ສາວລາວອອກມາເຕືອນໜຸ່ມໄທ ຖ້າຫາກວ່າຈະຈີບສາວລາວ ຕ້ອງດູຂໍ້ເສຍຂອງສາວລາວກ່ອນນະຄັບທ່ານຜູ້ຊົມ. ຝາກເຖິງໜຸ່ມໄທຫຼາຍໆຄົນທີ່ຄິດຈະຈີບສາວລາວນະຄັບນະ ຕ້ອງດູຂໍ້ເສຍຂໍ້ດີຂອງສາວລາວກ່ອນ ເພາະວ່າສາວລາວຄົນນີ້ອອກມາເຕືອນໜຸ່ມໄທຫຼາຍໆຄົນທີ່ຄິດຈະໄປຈີບສາວລາວນະ ທີ່ຈະເອົາສາວລາວເປັນແຟນນະທ່ານຜູ້ຊົມ. ກ່ອນອື່ນກໍຕ້ອງມາຮັບຊົມຄລິບຂອງສາວລາວ ພູດເຖິງຂໍ້ເສຍຂອງສາວລາວວ່າມີອະໄລບ້າງທີ່ໜຸ່ມໄທຫຼາຍໆຄົນຄວນລະວັງນະຄັບ. ມາຕິດຕາມຮັບຊົມຄລິບໄດ້ເລີຍຄັບທ່ານຜູ້ຊົມ. ກ່ອນອື່ນກໍຕ້ອງຂໍອະນຸຍາດເຈົ້າຂອງຄລິບກ່ອນນະຄັບ. ສາວລາວນະຈະຂີ້ຫຶງ ລາວນະຈະມັກມ່ວນ ແຕ່ງງານກ່ອນ ຫຼືວ່າໝັ້ນກັນກ່ອນນະ ຈຶ່ງສາມາດທີ່ວ່າຈະຢູ່ກິນນຳກັນໄດ້ເນາະ. ກາບສະບາຍດີ ສະບາຍດີທຸກຄົນ ຕ້ອນຮັບເຂົ້າສູ່ຊ່ອງມຸກດາສາວຊຽງຂວາງ Channel. ຄລິບນີ້ນ້ອງມຸກດາຈະມາຢູ່ໃນຊ່ວງຂອງ M Story ເຊິ່ງຄລິບນີ້ເນາະ ມຸກດາຈະມາອັດຄລິບແອບບອກຂໍ້ເສຍຂອງສາວລາວເນາະທຸກຄົນເນາະ. ຫຼັງຈາກທີ່ວ່າຫຼາຍໆຄົນມັກຈະມາຄອມເມັນຢູ່ໃນຊ່ອງຂອງມຸກດາວ່າ ມຸກດາເຮັດອັນ ຣີວິວຂໍ້ດີຂໍ້ເສຍຂອງສາວລາວໃຫ້ຟັງແດ່ ເພື່ອວ່າໜຸ່ມໆຫຼາຍໆຄົນນີ້ອາດຈະວ່າຢາກມາຈີບສາວລາວບໍ່ ຫຼືວ່າອີ່ຫຍັງແບບນີ້ເນາະທຸກຄົນເນາະ. ມື້ນີ້ມຸກດາກໍເລີຍວ່າຖືໂອກາດມາອັດຄລິບໃນການອາດຈະຮວບໂຮມເອົາຄຳຄິດຄຳເຫັນຂອງຫຼາຍໆຄົນ ຫຼືວ່າຂອງຢູທູບເບີຫຼາຍໆຄົນທີ່ຈະມາບອກວ່າ ສາວລາວນອກຈາກມີຂໍ້ດີແລ້ວ ຈະມີຂໍ້ເສຍຫຍັງແດ່ ແບບນີ້ເນາະທຸກຄົນເນາະ. ຈາກທີ່ວ່າຕົວເອງກໍເປັນສາວລາວຄົນໜຶ່ງເນາະທຸກຄົນເນາະ ກະອາດຈະບໍ່ໄດ້ເວົ້າ 100% ວ່າແມ່ນສາວລາວໝົດທຸກຄົນເນາະ ຈະມີຂໍ້ເສຍແບບນີ້ ແຕ່ວ່າສິ່ງທີ່ວ່າມຸກດາຈະເວົ້ານີ້ ອາດຈະເປັນຂໍ້ເສຍໃນບາງເລື່ອງຂອງສາວລາວທີ່ໜຸ່ມໆ ຫຼືວ່າຄົນໃດທີ່ວ່າຈະມາຈີບສາວລາວນີ້ ຈະຕ້ອງໄດ້ຮູ້ໄວ້ຈັ່ງຊີ້ຫັ້ນນະທຸກຄົນເນາະ. ເຊິ່ງວ່າຈະມີອີ່ຫຍັງແດ່ຫັ້ນ ມາເບິ່ງພ້ອມໆກັນເນາະທຸກຄົນເນາະ. ຄວາມຈິງແລ້ວຫັ້ນນະ ສາວລາວກໍຄືກັບສາວປະເທດອື່ນ ກໍຄືກັບຄົນທົ່ວໄປປະເທດອື່ນ ກໍຄືກັບແມ່ຍິງທົ່ວໆໄປເລີຍ. ຄືກັບຄົນປະເທດອື່ນເລີຍ ອາດຈະມີບາງບຸກຄະລິກ ຫຼືວ່າມີບາງຂໍ້ທີ່ມັນເປັນຕົ້ນກຳເນີດ ເພາະວ່າເຮົາເກີດຢູ່ທີ່ປະເທດລາວແບບນັ້ນເນາະທຸກຄົນເນາະ. ຢາກໃຫ້ທຸກຄົນຮູ້ໄວ້ ແລ້ວກະບໍ່ໄດ້ມີອະຄະຕິກັບຄລິບນີ້ ມຸກດາບໍ່ໄດ້ມາບູລີສາວລາວນຳກັນ ຫຼືວ່າບໍ່ໄດ້ມາວ່າ ອຸ້ຍ ສາວລາວບໍ່ດີຈັ່ງຊັ້ນຈັ່ງຊີ້ ບໍ່ມີເນາະ. ອັນນີ້ພຽງວ່າເປັນການຮວບຮວມເອົາຄວາມຄິດຄວາມເຫັນຂອງຫຼາຍໆຄົນ ແລ້ວມາບອກຕໍ່ໃຫ້ກັບທຸກໆຄົນໄດ້ຮັບຮູ້ແບບນີ້ເນາະທຸກຄົນເນາະ. ເຊິ່ງວ່າຂໍ້ເສຍຂອງສາວລາວມີແນວໃດ ມາເບິ່ງພ້ອມໆກັບມຸກດາໃນຄລິບວິດີໂອນີ້. ຂໍ້ທີໜຶ່ງເລີຍກໍຄືເນາະທຸກຄົນ ເປັນຄົນທີ່ວ່າບໍ່ສູງຫຼາຍ ຄັນທຽບໃສ່ຊາວຕ່າງຊາດ ກໍຄືຄັນຄົນລາວເນາະໄປຢືນຢູ່ກັບຄົນຢູໂຣບ ຫຼືວ່າຄົນຝຣັ່ງອີ່ຫຍັງຫັ້ນນະ ຈະເຫັນໄດ້ເລີຍວ່າຄົນລາວອາດຈະບໍ່ໄດ້ສູງທໍ່ເຂົາເຈົ້າ ຈະເປັນຄົນທີ່ວ່າເປັນຄົນໂຕນ້ອຍ ແລ້ວກະເປັນຄົນທີ່ວ່າຜິວຂາວເນາະທຸກຄົນເນາະ. ອາດຈະເປັນທັງຂໍ້ດີຂໍ້ເສຍ ອັນນີ້ມຸກດາກໍບໍ່ຮູ້ ແຕ່ວ່າລວມວ່າ ອັນຂໍ້ເສຍຂອງສາວລາວຊະ ຫົວຂໍ້ເຮົາເນາະ. ແລ້ວເປັນຄົນທີ່ວ່າມັກກິນອາຫານບ້ານນາ ໂດຍສະເພາະແມ່ນກິນໄດ້ ກໍຄືຄົນລາວນະ ຜູ້ຍິງຄົນລາວທຸກຄົນຈະກິນໄດ້ແມ່ນແກງໜໍ່ໄມ້ ທຸກຄົນຈະຮູ້ຈັກໝົດເລີຍ ແລະຈະກິນໝົດເລີຍ. ເຖິງວ່າຄົນນັ້ນອາດຈະໄປຢູ່ຕ່າງປະເທດ ຫຼືວ່າຢູ່ອີ່ຫຍັງ ຕ້ອງຮູ້ຈັກແກງໜໍ່ໄມ້ ແລ້ວກະປາແດກ ກິນແບບນີ້ໄດ້ຊີ້ນະ ຄືມັກກິນອາຫານແບບນີ້ ອາຫານແບບບ້ານໆ ມັກກິນຜັກກິນໜໍ່ກິນອີ່ຫຍັງໄປ ໂດຍສະເພາະແມ່ນຢູ່ທາງພາກເໜືອນີ້ມັກກິນຜັກຫຼາຍກວ່າກິນຊີ້ນ. ອັນນີ້ຈະເປັນຂໍ້ຂອງສາວລາວເນາະ. ຕໍ່ມາກໍຄືຂໍ້ທີສອງເນາະ ກໍຄືສາວລາວເປັນຄົນທີ່ ຄັນຊິເວົ້າກະຮັກມ່ວນສະຫງວນໂຕຫຼາຍ ຮັກມ່ວນສະຫງວນໂຕຫຼາຍ ໂດຍສະເພາະແມ່ນເວລາທີ່ວ່າເຮົາອາດຈະວ່າມີແຟນ ຫຼືວ່າມີຄົນລົມອີ່ຫຍັງເນາະ ຈະຕ້ອງໄດ້ໃຫ້ມາຮູ້ຈັກກັບພໍ່ກັບແມ່ ໃຫ້ຮູ້ຈັກກັບຄອບຄົວ ຄືກັບວ່າເປັນຄອບຄົວດຽວກັນ ຈຶ່ງສາມາດທີ່ວ່າຈະຢູ່ກິນນຳກັນໄດ້ ຫຼືເຖິງຂັ້ນທີ່ວ່າແຕ່ງງານກ່ອນ ຫຼືວ່າໝັ້ນກັນກ່ອນຫັ້ນນະ ຈຶ່ງສາມາດທີ່ວ່າຈະຢູ່ກິນນຳກັນໄດ້ເນາະ. ໂຕນີ້ຈະເປັນອີກໜຶ່ງຂໍ້ທີ່ສາວລາວຫຼາຍໆຄົນຍັງ ຍັງຮັກສາໂຕນີ້ຢູ່ ກໍຄືຮັກມ່ວນສະຫງວນໂຕຫຼາຍ ໂດຍສະເພາະແມ່ນຄືໜຸ່ມໆຫັ້ນນະ ອາດຈະມາຈີບແລ້ວ ມາຈັບໄມ້ຈັບມື ຫຼືວ່າມາແບບວ່າມາກອດມາຫອມອີ່ຫຍັງກໍຕ້ອງໄດ້ ເຂົາຮ້ອງວ່າຫຍັງ ກໍຕ້ອງໄດ້ໃຫ້ກຽດສາວລາວໜ້ອຍໜຶ່ງເນາະ. ບາງຄົນເຂົາເຈົ້າຈະຖືແບບນີ້ ກໍຄືຖືເປັນຮັກມ່ວນສະຫງວນຕົວ ຈະຕ້ອງໄດ້ໄປຫາພໍ່ຫາແມ່ ຈະຕ້ອງໄດ້ໄປຫາຄອບຫາຄົວ ຫຼືວ່າຈະຕ້ອງໄດ້ໄປສູ່ໄປຂໍກ່ອນ ຈຶ່ງສາມາດທີ່ວ່າຈະຢູ່ນຳກັນໄດ້ຫັ້ນນະເນາະທຸກຄົນເນາະ. ອັນນີ້ກໍຂຶ້ນຢູ່ກັບວ່າກໍລະນີຂອງແຕ່ລະຄອບຄົວນຳເນາະ ເພາະວ່າປັດຈຸບັນນີ້ມັນກໍແຕກຕ່າງຈາກແຕ່ກ່ອນຫຼາຍ ແຕ່ກໍຍັງມີ ນະ ຈຸດນີ້ຢູ່ ກໍເລີຍຢາກໃຫ້ທຸກຄົນໄດ້ຮູ້ຂໍ້ນີ້ໄວ້ເນາະ ເພື່ອເປັນການດີເນາະ. ເພາະວ່າບາງຄົນນີ້ ຖ້າເຮົານີ້ໄປແບບວ່າເກີນເລີຍເຂົາເຈົ້າໜ້ອຍໜຶ່ງ ເຂົາເຈົ້າຮູ້ສຶກບໍ່ດີ ແລ້ວເຂົາເຈົ້າອາດຈະບໍ່ໄດ້ລົມນຳເຮົາເລີຍຫັ້ນນະ ມັນຈະມີຈຸດນີ້ນຳເນາະ. ຂໍ້ທີສາມເນາະທຸກຄົນເນາະ ກໍຄືສາວລາວເພິ່ນຈະກິນເບຍເກັ່ງເນາະທຸກຄົນເນາະ. ໂຕນີ້ສາວລາວບາງຄົນເດີ ຈະມັກມ່ວນ ມັກມ່ວນໃນທີ່ນີ້ຄືເວລາທີ່ເຮົາເຮັດວຽກມາເມື່ອຍໆ ຫຼືວ່າເວລາທີ່ວ່າເຮົາພົບພໍ້ອີ່ຫຍັງທີ່ມັນກົດດັນອີ່ຫຍັງ ກໍຈະມັກຈະໄປກິນເບຍອີ່ຫຍັງຊີ້ນະ ເພາະວ່າເບຍລາວມັນກໍໂດ່ງດັງຢູ່ແລ້ວເນາະ. ມັກໄປກິນເບຍລາວບໍ່ ຫຼືວ່າມັກໄປກິນແບບວ່າກິນເຫຼົ້າກິນເບຍຊີ້ນະ ເພື່ອເປັນການຜ່ອນຄາຍ ໄປຮ້ອງເພງ ໄປເຕັ້ນຊີ້ນະເນາະ. ສ່ວນຫຼາຍສາວລາວນະຈະມັກມ່ວນ ມັກກິນເຫຼົ້າກິນເບຍ ແລະ ເຂົາຮ້ອງວ່າມັກມ່ວນວ່າຊັ້ນຊະ. ເພາະວ່າບໍ່ວ່າຈະເປັນງານບຸນ ມັນມັກ ບ້ານເຮົານະຈະມີ ຄືຢູ່ລາວນະຈະມີງານບຸນ ງານບວດ ງານອີ່ຫຍັງຕ່າງໆນີ້ ສາວລາວທຸກຄົນນີ້ຈະມັກມ່ວນສ່ວນຫຼາຍ. ສ່ວນຫຼາຍຈະມັກມ່ວນ ມັກກິນເຫຼົ້າກິນເບຍຊີ້ນະ ມັກໄປພົບປະໝູ່ຄູ່ ມັກໄປສັງສັນ. ອັນນີ້ສະເພາະບາງສ່ວນ ຫຼືວ່າບາງຄົນເດີ ເພາະວ່າສຳລັບມຸກດາເອງແລ້ວ ມຸກດາບໍ່ຄ່ອຍມັກນະຈຸດນີ້ນະ ສຳລັບມຸກດາທີ່ວ່າເປັນຄົນລາວແທ້. ແຕ່ຄົນສ່ວນຫຼາຍທີ່ເວົ້າມາວ່າສາວລາວກິນເບຍເກັ່ງ ໂຕນີ້ແມ່ນແທ້ ແມ່ນແທ້ ແຕ່ວ່າບໍ່ແມ່ນມຸກດາ. ອັນນີ້ສຳລັບສາວລາວຄົນອື່ນເນາະ ຫຼືວ່າສາວລາວຄົນແບບທົ່ວໄປ ຫຼືວ່າຄົນອື່ນອາດຈະມັກແບບນີ້ຫຼາຍເນາະທຸກຄົນ ແລ້ວກະເປັນສ່ວນໜຶ່ງຂອງຊີວິດໄປແລ້ວຈັ່ງຊີ້ນະທຸກຄົນເນາະ. ແລ້ວຂໍ້ສຸດທ້າຍກໍຄືຂໍ້ທີສີ່ເນາະທຸກຄົນເນາະ. ຂໍ້ທີສີ່ຊິຮ້ອງວ່າ ຖ້າວ່າເປັນແຟນກັນແລ້ວ ຫຼືວ່າເປັນຄົນລົມກັນແລ້ວແບບນີ້ນະ ສາວລາວນະຈະຂີ້ຫຶງ. ສາວລາວຈະຂີ້ຫຶງທີ່ສຸດເລີຍເດ້ ຄື ແລ້ວກະຈະບໍ່ຍອມໃຫ້ແຟນຕົວເອງນະໄປມີນ້ອຍມີໃຫຍ່ ຫຼືວ່າໄປຄົບນ້ອຍຄົບໃຫຍ່. ໂຕນີ້ຈະທຳໃຈລຳບາກ ຄັນວ່າບໍ່ເຖິງຂັ້ນທີ່ວ່າວຸດທິພາວະ ທີ່ວ່າເຖິງຂັ້ນທີ່ວ່າຈະຕ້ອງໄດ້ຮັກສາພາບພົດໄວ້ໃນການເປັນຄອບຄົວນີ້ຈະບໍ່ໄດ້ເນາະ. ສ່ວນຫຼາຍກໍຈະເລີກກັນຍ້ອນຂີ້ຫຶງ. ຂີ້ຫຶງ ບໍ່ຢາກໃຫ້ແຟນໄປລົມຄົນອື່ນ ບໍ່ຢາກໃຫ້ແຟນໄປເວົ້າກັບຄົນອື່ນ ບໍ່ຢາກໃຫ້ແຟນໄປເຮັດດີກັບຄົນອື່ນ ແບບນີ້ ບໍ່ຢາກໃຫ້ແຟນໄປ ເຂົາຮ້ອງວ່າຫຍັງ ໄປໃສ່ໃຈຄົນອື່ນຫຼາຍກວ່າເຮົາຊີ້ນະ. ສ່ວນຫຼາຍສາວລາວຈະມີນະຈຸດນີ້ ກໍຄື ເປັນຫຍັງເຈົ້າຄືຈັ່ງຊັ້ນຈັ່ງຊີ້ ແບບ ເປັນຫຍັງເຈົ້າຄືໄປຄອມເມັນຄົນອື່ນ ໄປລົມກັບຄົນອື່ນ ເຖິງວ່າຈະເປັນໃນຖານະນ້ອງກໍຕາມເນາະ ແຕ່ວ່າສາວລາວກໍຈະຂີ້ຫຶງໜ້ອຍໜຶ່ງວ່າຊັ້ນຊະ ບໍ່ນ້ອຍແຫຼະເນາະ. ຄັນວ່າເປັນແຟນ ຫຼືວ່າເຖິງຂັ້ນແຕ່ງງານນີ້ກໍຊິແຮງໜັກເຂົ້າໄປໄດ໋. ກໍຊິແຮງໜັກເຂົ້າໄປ ແລ້ວກໍເປັນຄົນຫວງຜົວ. ຄັນຊິເວົ້າວ່າແຕ່ງງານກັນແລ້ວ ເປັນຜົວເປັນເມຍແລ້ວຫັ້ນນະ ກໍຊິຫວງເນາະ. ຄັນເປັນຊູ້ເປັນແຟນກໍຊິແບບຂີ້ຫຶງ ແບບວ່າ ຄືໄປລົມກັບຄົນອື່ນອີ່ຫຍັງຊັ້ນເນາະ. ໂຕນີ້ກໍຈະເປັນສີ່ຂໍ້ຫຼັກໆ ທີ່ວ່າມຸກດາຮວບຮວມເອົາກັບຫຼາຍໆຄົນ ຢູທູບເບີຫຼາຍໆຄົນທີ່ເວົ້າມາ ມາເວົ້າໃຫ້ກັບທຸກຄົນຟັງ ແລ້ວກະມາປະສົບການອ້ອມຂ້າງໃກ້ຄຽງກັບຕົວເອງຊີ້ນະ ຄືປະສົບການຂອງໝູ່ຂອງອີ່ຫຍັງ ມາຮວບຮວມມາເລົ່າໃຫ້ກັບທຸກຄົນຟັງວ່າ ຂໍ້ເສຍຂອງສາວລາວມີປະມານສີ່ຂໍ້ນີ້ເນາະທຸກຄົນ. ບາງຄົນອາດຈະເບິ່ງເປັນຂໍ້ເສຍ ບາງຄົນອາດຈະເບິ່ງເປັນຂໍ້ດີ. ອັນນີ້ກໍຂຶ້ນຢູ່ກັບແຕ່ລະຄົນເນາະທຸກຄົນເນາະ, ມຸມມອງຂອງແຕ່ລະຄົນມັນອາດຈະແຕກຕ່າງກັນໄປ. ກໍເລີຍວ່າ ອັນນີ້ກໍຖືໄດ້ວ່າເປັນສີ່ຂໍ້ ຂໍ້ເສຍຂອງສາວລາວທີ່ໜຸ່ມໆຫຼາຍຄົນທີ່ວ່າຢາກລົມສາວລາວ ຫຼືວ່າຢາກຄົບກັບສາວລາວນີ້ ຈະຕ້ອງໄດ້ຮູ້ໄວ້ເນາະທຸກຄົນເນາະ ເພື່ອເປັນການທີ່ວ່າຮູ້ເຂົາຮູ້ເຮົາແບບນີ້ເນາະທຸກຄົນ. ຄລິບວິດີໂອນີ້ນ້ອງມຸກດາກໍຈະໄດ້ໝົດລົງພຽງເທົ່ານີ້ເນາະທຸກຄົນເນາະ. ຈະໄດ້ອຳລາທຸກຄົນໄປກ່ອນເດີ ແລ້ວພົບກັນໃໝ່ໃນຄລິບຕໍ່ໄປ. ຢາກໃຫ້ມຸກດາເຮັດຄລິບຣີວິວອີ່ຫຍັງນັ້ນເນາະ ສາມາດຄອມເມັນຢູ່ກ້ອງຄອມເມັນໄດ້ເດີເນາະທຸກຄົນເນາະ. ຄລິບນີ້ເນາະ ຄັນວ່າບໍ່ມີຜູ້ໃດມີອີ່ຫຍັງເພີ່ມຕື່ມ ສາມາດຄອມເມັນຢູ່ກ້ອງຄອມເມັນໄດ້ເນາະ. ອັນນີ້ມຸກດາຮວບຮວມມາເລັກໆນ້ອຍໆເນາະທຸກຄົນ ສີ່ຂໍ້ຫຼັກໆເດີ. ຄລິບນີ້ມຸກດາໄປກ່ອນ ບາຍບາຍ. ນີ້ແຫຼະຄັບທ່ານຜູ້ຊົມ ສາວລາວອອກມາເຕືອນໜຸ່ມໄທນະຄັບ ຖ້າຄິດຈະຈີບສາວລາວຕ້ອງດູຂໍ້ເສຍຂອງສາວລາວກ່ອນນະ ຢ່າເພິ່ງຈີບນະ ໃຫ້ດູຫຼາຍໆຂໍ້ທີ່ສາວລາວກ່ອນນະທ່ານຜູ້ຊົມ. ທີ່ອອກມາເຕືອນໜຸ່ມໄທນະຄັບ ຫວັງດີກັບໜຸ່ມໄທນະ ກົວໜຸ່ມໄທໄປຫຼົງເລ່ຫຼ່ຽມຂອງມິດສາຊີບອະໄລຕ່າງໆນະທ່ານຜູ້ຊົມ. ນີ້ຄືຂໍ້ເສຍຂອງສາວລາວນະຄັບ ເພາະວ່າຄົນລາວ ຫຼືວ່າສາວລາວອອກມາພູດຈາກປາກເອງນະທ່ານຜູ້ຊົມ. ອັນນີ້ກໍຕິດຕາມຮັບຊົມໄດ້ເລີຍຄັບ.